ನಮಸ್ಕಾರ ಭಕ್ತರೇ, ಇಂದು ಫಾಲ್ಗುಣ ಅಮಾವಾಸ್ಯೆ. ಬಹುಕಾಲದ ಬಡತನವನ್ನು ದೂರ ಮಾಡಿಕೊಳ್ಳಲು ಈ ಅಮಾವಾಸ್ಯೆ ಒಂದು ಸುವರ್ಣ ಅವಕಾಶ. ಇವತ್ತು ನಾವು ಪಿತೃದೇವರ ಒಂದು ಸರಳ ಮಂತ್ರವನ್ನು ಕೇಳೋಣ. ಈ ಮಂತ್ರವನ್ನು ಭಕ್ತಿಯಿಂದ ಇವತ್ತು ಬೆಳಿಗ್ಗೆ ಹಾಗೂ ಸಂಜೆ ಕೇಳಿದರೆ ಪಿತೃದೋಷ ನಾಶವಾಗುತ್ತದೆ, ಅಪಾರ ಪುಣ್ಯ ಫಲ ದೊರೆಯುತ್ತದೆ, ಬಹುಕಾಲೀನ ಬಡತನ ದೂರವಾಗುತ್ತದೆ ಮತ್ತು ಸುಖ ಸಮೃದ್ಧಿ ಪ್ರಾಪ್ತಿಯಾಗುತ್ತದೆ. ಇವತ್ತು ಸಮುದ್ರದ ನೀರಿಗೆ ಕಪ್ಪು ಎಳ್ಳನ್ನು ಅರ್ಪಿಸಿ. ಹೀಗೆ ಮಾಡುವುದರಿಂದ ಪಿತೃದೇವರಿಗೆ ಸಂತೋಷವಾಗುತ್ತದೆ ಮತ್ತು ಪಿತೃದೇವರಿಗೆ ಸಂತೋಷವಾದರೆ ಅವರ ಕುಲದಲ್ಲೂ ಸಂತೋಷ ತುಂಬಿರುತ್ತದೆ. ಇಂದಿನ ಭಗವದ್ಗೀತೆಯ ಜ್ಞಾನ ಹೀಗಿದೆ. ಯಾರಿಗೆ ಪಾಪ ತಗಲುವುದಿಲ್ಲ ಎಂದು ಶ್ರೀಕೃಷ್ಣ ದೇವರು ಈ ಶ್ಲೋಕದಲ್ಲಿ ಹೇಳುತ್ತಿದ್ದಾರೆ. ಶ್ಲೋಕವು ಹೀಗಿದೆ: ಬ್ರಹ್ಮಣ್ಯಾಧಾಯ ಕರ್ಮಾಣಿ ಸಂಗಂ ತ್ಯಕ್ತ್ವಾ ಕರೋತಿ ಯಃ ಲಿಪ್ಯತೆ ನ ಸ ಪಾಪೇನ ಪದ್ಮಪತ್ರಮಿವಾಂಭಸಾ. ಈ ಶ್ಲೋಕದ ಅರ್ಥ ಹೀಗಿದೆ: ಬ್ರಹ್ಮಾರ್ಪಣವೆಂದು ತಿಳಿದು ಅನಾಸಕ್ತನಾಗಿ ಕರ್ಮಗಳನ್ನು ಮಾಡುವವನಿಗೆ ಕಮಲಪತ್ರಕ್ಕೆ ನೀರು ತಗಲದಿರುವಂತೆ ಪಾಪವು ತಗಲುವುದಿಲ್ಲ ಎಂದು. ಭಕ್ತರೇ, ಮಂತ್ರ ಜಪಿಸುವ ಮೊದಲು ನನ್ನದೊಂದು ವಿನಂತಿ. ನೀವು ಚಾನಲಿಗೆ ಹೊಸದಾಗಿ ಬಂದಿದ್ದರೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಹತ್ತಿರದ ಬೆಲ್ ಬಟನ್ ಅನ್ನು ಒತ್ತಿ. ಮಂತ್ರ ಕೇಳುವಾಗ "ಓಂ ಪಿತೃದೇವತಾಯೈ ನಮಃ" ಎಂದು ಕಮೆಂಟ್ ಮಾಡಿ ಮತ್ತು ವಿಡಿಯೋಗೆ ಲೈಕ್ ಮಾಡಿ. ಭಕ್ತರೇ, ಕಣ್ಣು ಮುಚ್ಚಿ ಮಂತ್ರವನ್ನು ಪೂರ್ತಿ 108 ಬಾರಿ ಕೇಳಿ. ॐ सर्वपितृदेवताभ्यो नमो नमः। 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 ॐ सर्वपितृदेवताभ्यो।